ນີ້ກໍເປັນແຖມໜຶ່ງເມນູທີ່ຫຼາຍຄົນຫຼາຍທ່ານຄ່ຳເຄ ຜົມຍະຂະໜາດໜັກລະເມນູນີ້ນະ. ເຕ້ຍບາງໂພດບາງຄອມເມັນກໍວ່າ ຢ່າຍະກັບຂະໜົມເສັ້ນນ້ຳໃສ ຂະໜົມເສັ້ນນ້ຳງ້ຽວ ບໍ່ຍະເຂົ້າຊອຍໃຫ້ພໍສັກເຕ້ຍ. ຈັດໄປກະຄຳເນາະ ໄປມີບັນຫາຍາມເນາະ. ນີ້ເລີຍເຂົ້າຊອຍໄກ່ເໝາະໆວັນນີ້ນະ. ຄົນໃດທີ່ມັກເມນູນີ້ນະ ຈຸກພໍຖ້າພໍຄລິບນີ້ໄດ້ເລີຍ. ຜົມຈະພາມາແປງເຂົ້າຊອຍແບບລວດເລັວທັນໃຈໃຫ້ພໍໃຫ້ກຳ. ກ່ອນອື່ນເລີຍນະ ເຮົາຈະເອົາກະທິເນາະ ກະທິນີ້ໄປຂົ້ວໄປຜັດກັບພິກແກງເຂົ້າຊອຍຄຳເນາະ. ເຮົາກໍຈະທຳການຂົ້ວຜັດໄປເລື້ອຍໆ ຈົນພໍກະທິນະມັນແຕກມັນຈະນີ້ຄຳເນາະ. ກຳນັ້ນກໍພະຍາຍາມຕຽມກະທິລົງໄປເລື້ອຍໆ ຕຽມກຳໜ້ອຍຄຳເນາະ ບໍ່ຕ້ອງຕຽມໜັກເຕ້ຍນະ. ແລ້ວກໍໂກນໄປເລື້ອຍໆ ບໍ່ດີໃຊ້ໄຟແຮງນະ ໃຊ້ໄຟອ່ອນໆຄຳເນາະ ໄຟກາງກໍໄດ້. ຫຼັງຈາກນັ້ນເຮົາໃສ່ຊິ້ນສ່ວນຂອງໄກ່ ບໍ່ວ່າຈະເປັນນ່ອງໄກ່ ສະໂພກໄກ່ ກໍວ່າສ່ວນໃດຂອງໄກ່ກໍໄດ້ ໄດ້ໝົດ ກໍຈະເປັນເນື້ອກໍໄດ້ ເນື້ອໝູ ເນື້ອຫຍັງກໍໄດ້ ໄດ້ໝົດເນາະ. ບາງຄົນບໍ່ກິນໄກ່ກໍໃສ່ເນື້ອສັດທີ່ເຮົາຊອບໄດ້ເລີຍຄຳເນາະ. ຕໍ່ຈາກນັ້ນກໍຜັດໄກ່ກັບພິກແກງນະ ມັນເຂົ້າກັນດີໆ ແລ້ວກໍຈະຕຽມຫາງກະທິ. ອັນຫາງກະທິນີ້ແທ້ກໍຄືກະທິປະສົມນ້ຳນັ້ນແຫຼະຄຳເນາະ ກໍຕຽມລົງໄປ. ຫຼັງຈາກນັ້ນເຮົາກໍຈະທຳການກົນສູນກັນໃຫ້ມັນເຂົ້າກັນດີໆ ແລ້ວກໍຈະຮັບຝາໝໍ້ຂາງລາວໄວ້ ຮັບຝາຕຸນຈີນໄກ່ລາວໄວ້ຫັ້ນນະ ບໍ່ຕ້ອງໄປສົນໃຈມັນ. ກຳນີ້ເຮົາຈະມານີ້ເນາະ ມາທອດໃນທອດກ້ຽວ. ແຕ່ຈິງນີ້ແທ້ທີ່ເອົາມາທອດນີ້ນະ ເພິ່ນຈະໃຊ້ເປັນເສັ້ນເຂົ້າຊອຍ ມັນກໍເອົາມາທອດນະ. ແຕ່ວ່າວັນນີ້ໄປຊອດອີກການແລ້ວ ມັນດຶງບໍ່ມີ ມັນດຶງຂຽມໄວ້ຂຽມເອົາເສັ້ນເຂົ້າຊອຍນີ້. ຈຳເປັນໄດ້ແກ້ໄຂສະຖານະການສະເພາະໜ້າໄປໃຫ້ກຳກ່ອນເນາະ ຊື້ກ້ຽວມາໃຫ້ຖົງ. ແຕ່ແທ້ໆນີ້ມັນກໍເປັນແປ້ງຢ່າງດຽວກັນນະ ໄດ້ເໝືອນກັນ ໄປພໍໆສີເຫຼືອງຢ່າງດຽວກັນພ້ອມນະຄຳເນາະ. ຫຼັງຈາກທີ່ເຮົາທອດກ້ຽວເສັດຮຽບຮ້ອຍແລ້ວເນາະ ກຳນີ້ເຮົາກໍໄປພໍໝໍ້ເຂົ້າຊອຍທີ່ເຮົາຕົ້ມໄກ່ລາວໄວ້ຕະກີ້ນະ. ຄັນວ່າຈີນໄກ່ນະ ມັນເລີ່ມນຸ້ມເລີ່ມນິ້ມເລີ່ມເປື່ອຍໄດ້ທີ່ ແລ້ວກໍປຸງລົດໄດ້ເລີຍ. ການປຸງລົດນີ້ແທ້ກໍຈະໃສ່ຊຸບກ້ອນນີ້ສັກກ້ອນ ນ້ຳປາ ແລ້ວກໍນ້ຳຕານປີບ ນ້ຳຕານຊາຍກໍໄດ້ຄຳເນາະ. ບອກອັນນະຄຳເນາະ ການປຸງລົດມັນນະ ເນຍ ຫັ້ນກໍຢ່າງທີ່ຜົມບອກໄປ ຜົມບໍ່ໄດ້ຈຸນະ ໄປຫາຕາມກາດຕາມຫຍັງມາດຶງ ມີເສັ້ນເຂົ້າຊອຍແທ້. ຈຳເປັນໄດ້ໃຊ້ໝີ່ຫຼຽງເອົາມາເນາະ. ທຸລັກທຸເລຂະໜາດນະ ເຂົ້າຊອຍວັນນີ້. ໃຈແທ້ໆກໍຢາກຍະໃຫ້ມັນເໝືອນເພິ່ນຂາຍຕາມຮ້ານຕາມກາດນີ້ນະ ເພິ່ນຈະໄດ້ບໍ່ວ່າບໍ່ຕົງປົກນີ້ນະເນາະ. ແຕ່ກໍບໍ່ເປັນຫຍັງຄຳເນາະ ວັນນີ້ກໍຖືວ່າຄືສຸດລະ. ນີ້ຄືບໍ່ຄື ຕຶງນັ້ນເອົານ້ຳກະທິສົດຫົດໜ້າພ້ອມ ແລ້ວກໍກ່ອນທີ່ຈະກິນຈະຫຍັງກໍບີບມະນາວຕົວຍກ້ວນນີ້ສັກແວ່ນສັກກີບຄຳເນາະ. ກິນກັບໝູຜັກກາດດອງ ຫອມແດງ ຫອມບົ່ວ ຫຍັງນີ້ຊ້ຳເໝາະເນາະ ເຂົ້າຊອຍນະ. ແລ້ວກໍພິກທີ່ເຮົາມາປຸງນີ້ ບໍ່ໃຊ່ພິກປົ່ນບໍ່ໄດ້ນະ ເຮົາຕ້ອງໄປຂົ້ວໃຫ້ກຳກ່ອນນະ ມັນເຖິງຈະເໝາະ ມັນເຖິງຈະຫອມ. ແລ້ວກໍທີເດັດມັນຢູ່ຕັດໄກ່ແນ່ນອນ ລຳຍ້ອນໄກ່ນະ ເຂົ້າຊອຍວັນນີ້ນະ. ມາຍະໃຫ້ພໍລະຄຳເນາະ ຄົນໃດທີ່ວ່າຂໍເຂົ້າຊອຍ ມາຍະເຂົ້າຊອຍໃຫ້ພໍກຳນີ້ນະ. ພໍຄລິບນີ້ຈົບ ຄົນໃດຍະບໍ່ຈ້າງກໍບໍ່ຈ້າງນະເນາະ ຊື້ເອົາ.